ສະບາຍດີຕອນສວຍໆຈ້າພີ່ນ້ອງ ສະບາຍດີອີກຮອບເດີ. ສະບາຍດີເບິດສູ່ຜູ້ສູ່ຄົນຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ພຸ້ນ ສົມພອນໄດ້ລ້າງຖ້ວຍ ຄືໃສ່ອາລົມກັບໄກ່ແທ້ຫວາ. ສະບາຍດີພີ່ນ້ອງ. ວິກ ເບິ່ງພໍ່ໄດ໋ເຮີ້ຍ ເປັນແນວໃດນໍ? ດີປ່າລຸງ. ເນີ້ຍ ນ້ອງບິກກໍໄດ້ຄູ່ຫູຄົນໃໝ່ແຫຼະ ອ້າຍບອຍບໍ່ຢູ່ແຫຼະ. ລ້າງຖ້ວຍກໍໄດ້ຄູ່ຫູຄົນໃໝ່ ແລະ ໄດ້ພໍ່ພອນເປັນຄູ່ຫູລ້າງຖ້ວຍຈ້າ. ນັ້ນແລ້ວ ຊື້ຖ່ານເຂົາ ມັນມີແຕ່ສົ້ນໄມ້ນະ ໝໍ້ດຳ. ຖ່ານຊຸມື້ນີ້ເນາະ ບໍ່ໄດ້ເຮັດເອງເລີຍພີ່ນ້ອງເອີຍ ມັນບໍ່ມີໄມ້ເຮັດຖ່ານກໍໄດ້. ສະອອນຢູ່ ສະອອນເພິ່ນມີໄມ້ເຜົາຖ່ານ ຖ່ານບໍ່ຕ້ອງມາຊື້ເຂົາເຈົ້າ ເຮັດເອົາເອງ. ໃນປ່າບົວມັນບໍ່ມີໄມ້ເດ້ພີ່ນ້ອງ ຢູ່ໄຮ່ຢູ່ນາມັນກໍບໍ່ມີ ເບິດແຫຼະ ຕົ້ນໄມ້ຕົ້ນຕອກກໍໄດ້ ກໍຢ່າງພີ່ນ້ອງເຫັນນັ້ນແຫຼະ ມີແຕ່ທົ່ງນາ. ຖ່ານກໍຕ້ອງໄດ້ຊື້ເພິ່ນ. ທຳນີ້ແຫຼະ ມັນດຳຄືເກົ່າ. ເອົາລ້າງໄປ ສອງພໍ່ລູກລ້າງໄປ. ເອົາ ຊວນປ້າບົວໄປເບິ່ງໝໍ້ແກງກ່ອນແປັບໜຶ່ງເນາະ. ໃຫ້ກຳລັງໃຈນ້ອງບິກລ້າງຖ້ວຍເດີ ປ້າລຸງນັ່ງເບິ່ງລາບຊາບຢູ່ນີ້ບິກເອີຍ. ສວຍເຕີບແລ້ວ ລົມພີ່ນ້ອງເອີຍ ສວຍເຕີບແລ້ວ ລົມກະແຮງວູ້ວູ້ຢູ່. ເຈົ້າ ມື້ນີ້ແຮງຊິໜາວກວ່າມື້ວານນີ້ແມ່ນບໍ່? ແມ່ນນັ້ນແຫຼະ ເບິ່ງ ເບິ່ງແຕ່ລົມ ກັບຂຶ້ນມາແຕ່ຮົ້ວແຕ່ສວນ ກໍມາເຮັດວຽກເຮືອນວຽກຊານຕໍ່. ປ້າບົວກັບລຸງພອນ ປ້າບົວກໍຕຽມເຂົ້າຕຽມຂອງ. ສອງພໍ່ລູກລ້າງຖ້ວຍພີ່ນ້ອງ. ລຸງພອນກໍດີຢ່າງໃດ໋ ລາວເຮັດໄດ້ທຸກຢ່າງ. ນີ້ເນາະພີ່ນ້ອງ. ເກັ່ງບໍ່? ເກັ່ງເດ້ລຸງພອນ ເກັ່ງ ເກັ່ງພີ່ນ້ອງ ເກັ່ງບໍ່ພີ່ນ້ອງວ່າ ຊົມລຸງພອນແດ່ ນ້ອງບິກ. ກົດໜຶ່ງມາລັວໆ ກົດໜຶ່ງມາລັວໆ ລຸງພອນເກັ່ງ ນ້ອງບິກກໍເກັ່ງຈ້າ. ອ້າຍບໍ່ຢູ່ກໍບໍ່ໄດ້ປະບໍ່ໄດ້ລະເດີ ໜ້າທີ່ນ້ອງບິກຮັບຜິດຊອບຄືເກົ່າຈ້າ ກໍເພີ່ມຂຶ້ນໜ້ອຍໜຶ່ງວຽກເພິ່ນ ກໍຄືຊັກຜ້າກະບິກ ລ້າງຖ້ວຍກະບິກ ຢູ່ເຝົ້າຮ້ານກະບິກ. ແລ້ວບາດນີ້ ເວລາໄປຫຼິ້ນວ່າວຢູ່ທົ່ງນາ ເພິ່ນກໍໜ້ອຍລົງແລ້ວ ອ້າຍບໍ່ຢູ່ແລ້ວ ເພິ່ນເສຍສະຫຼະແລ່ນວ່າວ. ມື້ວານນີ້ວ່າວຕົກ ພີ່ນ້ອງເອີຍ ລອຍໄປນຳວ່າວ 2-3 ຊົ່ວໂມງກໍບໍ່ເຫັນກັບມາ. ມື້ນີ້ເດ້ ເສຍຍັງຢູ່ຢູ່ບໍ່ລູກ? ຍັງຢູ່ຢູ່. ລົມແຮງກະດອກກະເດຍ ລົມແຮງຍັງພາກັນເອົາວ່າວຂຶ້ນເລີຍ ມັນກະຕົກຂາດຕົວເສືອກ. ລົມລົມ ລົມ. ວ່າງວຽກກໍໄປຫຼິ້ນໄດ້ ກໍບອກກໍບໍ່ໄດ້ຫ້າມເພິ່ນດອກພີ່ນ້ອງ ຕາມພາສາເພິ່ນ ແຕ່ວ່າຕອນເວລາເຮັດວຽກກໍຕ້ອງເຮັດວຽກ. ສ່ວນລຸງພອນນະວ່າງ ໄປຫຼິ້ນບໍ່ໄດ້ຈ້ະ. ໄດ້ ເມຍໄປຢູ່. ສຽງລົມ ສຽງທະນູວ້າວ ປົນເປີກັນໄປເນາະພີ່ນ້ອງ. ມີລູກຊາຍ ແຕ່ກັບປ້າບົວບໍ່ໄດ້ລ້າງຖ້ວຍເດ້ພີ່ນ້ອງເອີຍ. ເນຍ ປ້າບົວມີລູກຊາຍ ແຕ່ປ້າບົວກໍບໍ່ໄດ້ລ້າງຖ້ວຍ ເພາະວ່າເພິ່ນເຄີຍເຮັດມາຕັ້ງແຕ່ລ້າງເປັນ ແລະເລີ່ມລ້າງຖ້ວຍເປັນ ປ້າບົວກໍໃຫ້ລ້າງໂລດ ແລ້ວກໍເຄີຍມາເລີຍ. ຍິ້ມອີກໄດ໋. ບໍ່ໜ້າລ້າງແຕ່ນ້ອຍເດີ. ບໍ່ໜ້າລ້າງແຕ່ນ້ອຍເດີ ວ່າລ້າງເປັນເລີຍ ມອບໜ້າທີ່ໃຫ້ເລີຍຈ້າ ນ້ອງບິກ. ດີແລ້ວເນາະ ຮູ້ຈັກເຮັດວຽກເຮັດງານ ໄປຢູ່ໃນໃສໃຜກະຮັກໃຜກະແພງລູກເອີຍ. ເຮົາຮູ້ຈັກວຽກຈັກງານ ບໍ່ວ່າແມ່ຍິງຜູ້ຊາຍເດ້ເນາະພີ່ນ້ອງ ຖ້າບໍ່ຈັກວຽກຈັກງານໄປນັ່ງກິນນອນກິນ ໃຜຊິຢາກໃຫ້ຢູ່ຮ່ວມເຮືອນຮ່ວມຊານນຳ. ເບິ່ງຕົວຢ່າງລຸງພອນນີ້ ຢູ່ເຮືອນລາວກະເຮັດ ຕັ້ງແຕ່ບໍ່ທັນໄດ້ມາຢູ່ ມີຄອບມີຄົວ ບັດມາ ບໍ່ໄດ້ເຮັດນະ ບັດມາມີຄອບມີຄົວລາວກະເຮັດ ແລ້ວນີ້ເປັນຕົວຢ່າງໃຫ້ລູກອີກແບບໜຶ່ງໃດ໋. ໂອ້ ໂຕນີ້ຍັງໃຫຍ່ດອກ ພໍ່ແມ່ຕາຍປະ ເຮົາຍັງນ້ອຍໆນີ້ແຫຼະ. ລຸງພອນລາວກໍເປັນຕົວຢ່າງໃຫ້ລູກລາວ ວ່າບໍ່ຕ້ອງກ່ຽງວຽກກ່ຽງງານນັ້ນເດ້ພີ່ນ້ອງ. ງານຜູ້ຍິງງານຜູ້ຊາຍສາມາດເຮັດໄດ້ເບິດ. ມັນກໍດີຢ່າງເດ້ພີ່ນ້ອງເອີຍ. ໂອ້ຍ ເບິ່ງແນ່ ລົມປິວ ລົມພັດຈົນກ້ອງແກ່ງເບິ່ງໆ. ລົມແຮງນີ້ພີ່ນ້ອງເອີຍ ມັກສຽງລົມ ຂີ້ຝຸ່ນ ຂີ້ຝຸ່ນນັ້ນແຫຼະ. ຟ້າວລ້າງຟ້າວແລ້ວລູກ ຈັ່ງໄປຫາກິນເຂົ້າ. ຍັງບໍ່ທັນໄດ້ກິນເຂົ້າເຊົ້າຢູ່ໃດ໋ ສາມພໍ່ແມ່ລູກນີ້ພີ່ນ້ອງເອີຍ. ຄ່ອນຂ້າງຊິຂຶ້ນມາແຕ່ສວນສວຍແດ່ ປ້າບົວກໍມື້ນີ້ ເພາະວ່າ ເຊົ້າກໍໜາວ ແຕ່ເກົ່າລຸງພອນລົງແຕ່ເດິກ. ບໍ່ ກັບເຮົາປູກອັນນັ້ນແດ່ເດ້ ເພື່ອຊິແລ້ວ. ລຸງພອນກໍປູກມັນ ປ້າບົວກໍປູກໝາກເຂືອ ປູກໝາກ ເຊົ້າຄືນກໍຍາມແມ່ເດີ ແມ່ຈະມາ ປູກໝາກເຂືອເປາະ ໜາວອີ່ຫຼີເນາະ. ປູກໝາກອັນເຂືອ ໝາກເຂືອເທດນັ້ນແຫຼະພີ່ນ້ອງ. ກໍກວ່າຊິເສັດເນາະ ປູກແລ້ວກໍຫົດນ້ຳຫົດໃນໃຫ້ເພິ່ນ. ມາປູກຕອນເຊົ້າ ເພາະວ່າອາກາດມັນເຢັນແດ່ ຄືຊິບໍ່ເປັນຫຍັງດອກ ປູກຕອນໃດກໍໄດ້. ອາກາດໜາວ ອາກາດເຢັນແນວນີ້. ເອົາແນວຂວມຈອກມາໃສ່ນະແມ່ລູກ. ກໍພໍດີລະ ລ້າງຖ້ວຍລ້າງບ່ວງກໍໃຫ້ມັນແດດອອກແນວນີ້ລະ ຈັ່ງລ້າງ ມັນເຢັນມືເນາະ. ນ້ອງບິກກໍໄດ້ ເສັດເພິ່ນກໍໄປຊັກຜ້າຂອງເພິ່ນ. ປ້າບົວຊິຢູ່ຮ້ານ ມື້ນີ້ປ້າບົວບໍ່ໄດ້ໄປໃສ ໃຫ້ນ້ອງບິກທຳ ເຮັດວຽກບ້ານວຽກເຮືອນຊະ ລ້າງຖ້ວຍຊັກຜ້າໄປຊະມື້ນີ້. ແປັບດຽວກໍແລ້ວ ຮ່ວມດ້ວຍຊ່ວຍກັນເນາະ ລຸງພອນເນາະ. ຈ້າ. ປ້າບົວກັບ ວ່ານັ້ນ ກັບພີ່ກັບນ້ອງກໍມາຢືນໃຫ້ກຳລັງໃຈນັ້ນນີ້ແຫຼະ ເປັນມືກ້ອງເນາະ ໄດ້ຍ່າງໄປຍ່າງມາເຮັດກັບເຂົ້າພ້ອມພີ່ນ້ອງ ອຸ່ນກັບເຂົ້າກັບນ້ຳພ້ອມ. ອ້າວ ໃຊ້ລົດຖົມທາງຄືມີຈີລີ ແລ້ວໄປທາງໃດຊະ? ພັກກິນເຂົ້າເຊົ້າບໍ? ເອີ ເຂົາເຈົ້າກໍພັກຜ່ອນກິນເຂົ້າເຊົ້າຄືກັນ. ຊື້ມາແລ້ວບໍ? ຕອກຊື້ເນາະ ບໍ່ໄດ້ຫຼາຍໂລດ. ວ່າຍັງຖອກຢູ່ທາງລຸ່ມບໍ່ຈັກ ຍັງຖອກທາງລຸ່ມ. ຢາກໄດ້ອັນຖະໜົນຄອນກຣີດຄືບ້ານເຈ້ສີເດ້ພີ່ນ້ອງ ຄືຊິໂລ່ງຫູໂລ່ງຕາ ຄືຊິສະບາຍຫູດັງແນ່. ໂອ້ໂຫ ອີ່ຫຼີລໍ ເຫັນຄວາມຈະເລີນຂອງບ້ານເພິ່ນແລ້ວມາຄຶດແຕ່ອັນບ້ານເຈົ້າຂອງແລ້ວ ໂອ້ຍ ປ້າບົວນະ ຢາກເນລະມິດໄດ້ພຸ້ນແຫຼະ ຄວາມຄຶດນະ. ເອີ ໃຈເຢັນໆ ແລ້ວກ່ອນນວນນ້ອງ ມີທອງເມື່ອໃດຄ່ອຍແຕ່ງ. ນັ້ນ ເອີຍ ເບື່ອເດ້ ລູກຊາຍລາວຮັບບໍ່ໄດ້ພີ່ນ້ອງ. ນ້ອງບິກອົມຍິ້ມປຸ້ຍໆ ພໍ່ ພໍ່ໃຜບິກ? ຈັກວ່າ ຍັງອີກແລ້ວກໍສອງສາມປີ ນ້ອງວິກກໍແມ່ນພໍ່ຜົມ ຄັນນ້ອງບອຍຢູ່ນະພີ່ນ້ອງ ພໍ່ຜົມ ພໍ່ຜົມ ແລ້ວກັນພໍ່ຕະຫຼົກນັ້ນເອງແຫຼະ. ຜູ້ເຈົ້າກໍ ຜູ້ເຈົ້າກໍໂທຄຸຍກັບນ້ອງງຸ້ງງິ້ງງຸ້ງງິ້ງໄດ໋ນ້ອງບອຍ ພີ່ນ້ອງເອີຍ. ເພິ່ນລອຍໂທຫາກັນຢູ່ເດີ ສອງອ້າຍນ້ອງເພິ່ນ. ແມ່ຂຶ້ນມາແຕ່ສວນ ໄດ້ຍິນສຽງເວົ້າໂທລະສັບກັນງຸ້ງງິ້ງງຸ້ງງິ້ງຢູ່ກັບອ້າຍ ນ້ອງບິກກັບນ້ອງບອຍ. ຈົ່ມປຸບມາປັບລົດກໍໄດ້ ນີ້ເດ້. ນີ້ນ້ອຍ ທຳໄປກໍໄມ່ມີອະໄລ ໝໍ້ຫຸງເຂົ້າເດ້ ສາວກໍບໍ່ລັກ ລ້າງລົດນະ ໝໍ້ຫຸງເຂົ້ານະ ຈະງຸ້ມໄວ້ ຄອບໄວ້ກະລະມັງ ຄອບໄວ້ມັນເບິດໄອ້ຂີ້ຝຸ່ນ. ເສັດແລ້ວງານສອງພໍ່ລູກ ມັນຊິມີຫຍັງຍາກເນາະພີ່ນ້ອງເນາະ. ເສັດ ນ້ອງບິກກໍໄປຫາກິນເຂົ້າກິນນ້ຳ ກໍຊັກຜ້າຊັກຜ່ອນ. ປ້າບົວກໍຊິນັ່ງດົມຝຸ່ນຕໍ່ໄປຈ້ະ. ຄອບໄປເບິດໂລດ ຄອບໄປເບິດໂລດເດີກະລະມັງນີ້ເຖົ້າ. ຄອບໄປເບິດນະກະລະມັງຈົ້ານະ ເອົາໄວ້ອັນໜຶ່ງງຸ້ມໄວ້ ເອົາກະລະມັງນະງຸ້ມກັນໄວ້. ນັ້ນແຫຼະ ຈັກ ແລ້ວລະບໍ່ຫຳ? ໄປ ມາລາປ້າລາລຸງກ່ອນລູກມາ. ອຳລາພາຈາກແລ້ວຈ້າພີ່ນ້ອງ ເກັບພາບບັນຍາກາດສອງພໍ່ລູກລ້າງຖ້ວຍໄວ້ຊ່ຳນີ້ລະເດີ. ສະບາຍດີປ້າລຸງ ສະບາຍດີພີ່ນ້ອງ. ພົບກັນຄລິບໜ້າຈ້າ ສະບາຍດີ ສະບາຍດີພີ່ນ້ອງ.